ດີຄັບ. ຄັບ ກາບສະຫວັດດີ FC ສູ່ຜູ້ສູ່ຄົນຄັບ ບໍ່ວ່າຈະເປັນຊ່ອງບ່າວເອກສັງຄົມ ແລະ ຊ່ອງນ້ອງໄພລິນສາວລາວ ໂດຍສະເພາະເຈົ້າບ້ານຄັບ ຊ່ອງບ່າວເພັດຄໍສະພານ. ຄັບຜົມ ກາບສະຫວັດດີ FC ຂອງອ້າຍເພັດນຳເດີ ມາລົບກວນເພິ່ນອີກເທື່ອໜຶ່ງແລ້ວ ພານ້ອງມາໂຊຝີມືເຮັດເລືອດແປງ ສູດປາກຊັນຄັບຜົມ. ຄັບຜົມ. ວ່າ FC ບ່າວເພັດເຮັດເລືອດແປງ ເຮັດເລືອດແປງເປັນ ໂດຍ ຕົ້ນສະບັບມາໂດຍສະເພາະເລີຍນະຄັບ ນ້ອງໄພລິນ. ຄັບຜົມ. ນ້ອງໄພລິນຄັບ ເຮັດຊ່ອງເນາະ ເຮັດຊ່ອງ. ຄັບຜົມ. ຝາກ FC ບ່າວເພັດຕິດຕາມເດີ ນ້ອງໄພລິນນະຄັບ. ຄັບ ຝາກເດີຄັບພີ່ນ້ອງຄັບ. ໃຕ້ຄລິບເນາະ. ຄັບຜົມ. ເອົາ ຊັ້ນບັດນີ້ເຮົາກໍມາລອງຊິມຝີມືກັນ ຊິມຝີມື ຄັບ ວ່າຊິເປັນຈັ່ງໃດ. ແຕ່ວ່າເບິ່ງຈາກໜ້າກໍງາມແລ້ວເດ້ອ້າຍ. ຫອມລາບເລີຍ ເຕັມເລີຍພີ່ນ້ອງ. ຄັບ ເບິ່ງຈາກໜ້າຕາກໍຕາກິນຢູ່. ອ້າຍຊິມນີ້ກຸ້ງສົດ. ອໍ ອັນນີ້ບໍ່ໄຫວ. ບໍ່ຕ້ອງ ເອົາບັກນາວຮວດນະແມ່. ອັນໃດຄັບ? ອັນນັ້ນນະ. ເຂົ້າຂົ້ວ. ອໍ ຜັດເຜັດປາໄຫຼຄັບ. ເຂົ້າຂົ້ວ. ເອົາໄວ້ທີຫຼັງ ເຂົ້າຂົ້ວ. ເຂົ້າຂົ້ວ. ໂອ້ຍ ຍາກ. ໂອ້ຍ ໄປ ເອົາເຂົ້າຂົ້ວມາພ້ອມ. ດຽວ ຍັງບໍ່ທັນລຸກກໍໄດ້ ຕ້ອງລຸກ ລຸກຍາກເດ້. ເອົາໝົດ. ໂອ້ ລືມແນະນຳໜ້ອຍ ອັນນີ້ບ່າວ ຄັບຜົມ ຂາດບໍ່ໄດ້ພີ່ນ້ອງ ບ່າວຕ້ອມ. ຄັບ. ເອົາຫ້ອຍໄວ້ລະ ຫຼືຈັ່ງໃດ? ຫ້ອຍທາງເທິງບໍ່? ເອົາ ໂດຍ. ບ່າວຜິງຫຼັບຕາໄວ້ກ່ອນເດີ ພັດລົມ. ໂອ້ຍ ບໍ່ຕ້ອງຫ້ອຍເຂົ້າຂົ້ວນຳ. ແມ່ນ ແມ່ນ ໂຫຍ. ມັນແຂງໄປລະອີຫຼ້າ. ແຂງ. ໂອ້ຍ ແຂນແຕ່ຕອນເຮັດພຸ້ນ. ບໍ່ ຄັນບໍ່ແຂນນີ້ ບ້ານອ້າຍນີ້ເອີ້ນວ່າອຳເລີຍເດ້. ໂອ້ຍ ຄວາມເວົ້າອີ່ຫຼີເນາະ. ບໍ່ ອັນ ຈ້າງໝູ່ ໝູ່ເຮົານີ້ເຮັດຍາມໃດນະ ບໍ່ແມ່ນສົ່ງເດ້. ເຮົາເຮັດອັນເລືອດແປງໝູແມ່ນລູກພີ່. ດຽວໃຫ້ເຈົ້າບ້ານເພິ່ນຊີມເບິ່ງເນາະ. ເອົາ ຊີມເບິ່ງຄັບ ຊີມ ເອົານ້ອງໄພລິນ ເອົາຊ້ອນນີ້. ເອົາ ອັນຜູ້ເຮັດກ່ອນຄືບໍ່ຊີມກ່ອນ? ບໍ່ແລ້ວ ຕ້ອງໃຫ້ເຈົ້າບ້ານຊີມກ່ອນວ່າຊິເປັນຈັ່ງໃດເນາະ ເຊຟກະທະຫົວມາແຕ່ລາວພຸ້ນເດ້. ພີ່ນ້ອງເບິ່ງ. ນີ້ພີ່ນ້ອງ ເລືອດແຂນໆ. ພີ່ນ້ອງເອີຍ ເປັນຈັ່ງໃດພີ່? ພໍດີທຸກຢ່າງ. ຊີມເບິ່ງຄັບ ຊີມເບິ່ງຄັບ. ບໍ່ ເອົາຈານຮອງມາໃຫ້ຜົມແດ່. ເຫັນພວກເຈົ້າກິນແລ້ວນ້ຳລາຍແຕກ. ຂອບຄຸນຄັບ. ຂອບໃຈເດີ. ເອົາ ຊິໃຫ້ຂ້ອຍເຮັດຈັ່ງໃດ ຂ້າມຫົວໄປຊັ້ນບໍ່ບາດ? ໂອ້ ຊິເປັນຫຍັງຫັ້ນ ມາ ຂ້ອຍຊິຕັກໃຫ້. ມາຄັບ ເອົາຕັກໃຫ້ຜົມແດ່. ໂທ້ ສຸດຍອດອີ່ຫຼີພີ່ນ້ອງ. ຊີມເບິ່ງ ຊີມເບິ່ງ ອາຫານທາງລາວ. ບີບບັກນາວໃສ່ຈັກໜ້ອຍ ກະປິເດ້ ກະປິກໍມີເດ້. ຕອນນັ່ງເບິ່ງເພິ່ນເຮັດແລ້ວ ໂອ້ ເປັນຕາແຊບອີ່ຫຼີ. ບີບບັກນາວໃສ່ຈັກໜ້ອຍ. ຈັກບໍ່ຮູ້ວ່າຊິເປັນບໍ່ເປັນແນ່ ອັນຕອນນັ້ນ. ໂອ້ ສຸດຍອດອີ່ຫຼີ ເປັນ. ຮະ? ແຊບ ແຊບ. ຕ້ອງກິນຄຳໃຫຍ່ໆ ທີ່ສ່ຳທີ່ເຈົ້າຕັກມາໃຫ້ເລີຍຫວາ. ຫອມເຂົ້າປຸ້ນ ແມ່ນ ຫອມເຂົ້າຂົ້ວອີ່ຫຼີເນາະ. ໂອ້ ມັນຊິບໍ່ອອກທາງດັງພຸ້ນບໍ່ເນາະ ບາດນີ້ເນາະ. ບີບບັກນາວໃສ່ໜ້ອຍໜຶ່ງ. ສຸດຍອດອີ່ຫຼີ ແຊບ. ນີ້ພີ່ນ້ອງມາເດີ. ໂອ້ ລອງເບິ່ງກ່ອນນະ. ສາມີຄົນເວົ້າດີເດ້. ນີ້ເດີກະປິ. ບັກນາວໃຫ້ບ່າວຕ້ອມນະຄັບ. ໃຫ້ແລ້ວ ໃຫ້ ແລ້ວບໍ່ຄັບ? ຄັບ ຂອງອ້າຍໄດ້ແລ້ວຫວາ? ໄດ້ແລ້ວ. ອໍ ຄັບ. ມີ ອໍ ພີ່ແບ່ງ ຄັບ ພີ່ແບ່ງໄປ. ຄັບຜົມ. ນີ້ເດີພີ່ນ້ອງ ອັນໜຶ່ງ. ໂອ້ ກິນກັບອັນນັ້ນເຂົ້າຄັກ ຫອມ. ເຂົ້າຈັ່ງໃດ ບໍ່ໄດ້ເປີດປະຕູ. ນະ. ເປັນໃດບ່າວຜິງ ຝີມືນ້ອງ? ແຊບບໍ່ແຊບກໍກິນນຳກັນ. ແຊບ ແຊບຄັບ ແຊບດີ. ຂໍຄອມເມັນໄດ້ບໍ່? ແຊບ. ຄອມເມັນຫຍັງ? ມັນເໝືອນກັບລາບເປັດ ແຕ່ບໍ່ແມ່ນລາບເປັດ. ເອົ້າ ອ້າຍຫຼິ້ນເຟສແຕ່ບໍ່ ຖ່າຍຄລິບຢູ່ເດ້ນີ້ ຄອມເມັນຈັ່ງໃດ? ນີ້ມັນຂອງເພິ່ນເຮັດເນາະ. ແມ່ນ. ແຊບ ຄ້າຍໆກັບລາບເປັດ ແຕ່ບໍ່ແມ່ນເວີຍ. ອັນນີ້ກໍປຸງຄືລາບກ່ອນແມ່ນບໍ່? ປຸງຄືລາບແລ້ວມາເອົາເລືອດໃສ່ບໍ່? ແມ່ນ. ແລ້ວເຮົາບໍ່ໄດ້ໃສ່ເກືອຊື່ໆເນາະ. ບໍ່ ເພິ່ນມາເອົາເຂົ້າຂົ້ວໃສ່ທີຫຼັງ. ມັນກິນເໝືອນກັບກິນວຸ້ນ ແຕ່ວ່າ ຄັບ ຖ້າລາບເປັດມັນກໍລາບຊື່ໆເນາະ ມັນບໍ່ມີວຸ້ນແມ່ນບໍ່? ຈຳໄວ້ເດີ ເຮົາໄປເຮັດ ດຽວເຮົາໄປເຮັດຢູ່ກາເຟ ມັນຊິເປັນວຸ້ນບໍ່? ແມ່ນເບິດ. ຂ້ອຍກໍລືມນັບວ່ານ້ອງໄພລິນເພິ່ນເອົານ້ຳໃສ່ຈັກຊ້ອນ ເລືອດຈັກຊ້ອນ. ທັກຖາມນ້ອງກໍໄດ້ຄັບ. ຂຽນສູດໃຫ້ພວກອ້າຍແດ່ເດີ. ເອົາເບິ່ງໃນຄລິບ ເບິ່ງໃນຄລິບ ພີ່ນ້ອງຢາກເຫັນແຫຼະ ເບິ່ງໃນຄລິບ ຮຽບຮ້ອຍ ຈັດໃຫ້ເຕັມເລີຍ. ເພິ່ນບັດສຸດທ້າຍເອົາເຂົ້າຂົ້ວໂຮຍນີ້ແໝ່ ຄັນບໍ່ເຂົ້າຂົ້ວໂຮຍນີ້ກໍຊິຄືເລືອດແປງອັນໝູທຳມະດາ. ບັດນີ້ມັນມາພີກຕົງທີ່ເອົາເລືອດອັນ ໂອ້ ເອົາເຂົ້າຂົ້ວມາໂຮຍ. ລີ້ນພັນແລ້ວ ລີ້ນພັນແລ້ວ. ໂທ້ ແຕ່ວ່ານີ້ຫອມລາບໃສ່ພ້ອມນະ. ພີ່ນ້ອງ ເຫັນບໍ່ນະ ຄຳໂປມ ໆ ນ້ອງມາລີເນາະ. ລູກພີ່ເອົາໃຫ້ຂ້ອຍອີກຈັກຄຳແດ່. ໂອ້ນະ ເອົາຫຼາຍໆຄຳ ເອົາຫຼາຍໆຄຳຄັບ. ຕິດໃຈຝີມືນ້ອງເນາະ. ຈ້າງໝູນີ້ເພິ່ນຊິ ໂອ້ ຂ້ອຍຊິຂ້າມໄປກິນຢູ່ຝັ່ງລາວ. ຂ້າມໄປຫານ້ອງເຂົາເດ້ບັດນີ້ເນາະ ເບິ່ງເນາະ. ມັນກໍເປັນແຕ່ລະໂລເນາະ ເປັດມັນຂຶ້ນກັບໂລ ວ່າເຮົາເອົາຫຼາຍຫຼືໜ້ອຍ ເຮົາປະສົມນ້ຳປາຈັ່ງໃດເນາະ ພີ່ນ້ອງເນາະ. ໃຜຢາກເຮັດກິນຕາມກໍເຮັດໄດ້ເດີ. ສູດສ່ວນປະສົມຢູ່ກັບນ້ຳໜັກຂອງເປັດ. ໂດຍ FC ນີ້ຖາມປະຈຳວ່າ ຖ້າເປັດ 3 ໂລນີ້ ໃຊ້ສູດໃດຕອນເຮັດ? ອັນນີ້ກໍບໍ່ໝັ້ນຄົງເນາະ ເຮົາຕ້ອງໄດ້ຖາມຜູ້ຊ່ຽວຊານອີກເທື່ອໜຶ່ງ ນ້ອງກໍບໍ່ໝັ້ນຄົງຄືກັນ ເພາະວ່າເຄີຍເຮັດແຕ່ເປັດໂລໜຶ່ງ 2 ໂລປະມານນີ້. ຄັນໂລໜຶ່ງນີ້ບໍ່ໄກ ຄັນ 3 ໂລນີ້ໄກເຕີບ. ໂລໜຶ່ງນີ້ກໍ 10 ຂີດ. ຄັນໂລໜຶ່ງນີ້ຍ່າງບໍ່ໄດ້ເລີຍ 2-3 ໂລແລ້ວຍ່າງເມື່ອຍແທ້ພີ່ນ້ອງ. ເອົ້າ ຊິຍ່າງເຮັດອີ່ຫຍັງ ລົດກໍມີ. ໂອ້ຍ ແມ່ນເດີ ລົດກໍມີເນາະ. ເອົ້າ ອັນເປັດອັນທີ່ໄປເອົານີ້ຢູ່ໝ່ອງເກົ່າ ແຕ່ຄລິບກ່ອນໆພຸ້ນບໍ່? ແມ່ນ. ໝ່ອງເກົ່າຈັ່ງໃດ ເພິ່ນເອົາມາໃຫ້ຮອດເຮືອນ. ຜູ້ພັນຕົວນີ້ກໍເອົາຈັ່ງໃດ ຍອມ. ຢ່າລືມເດີ ຜັດເຜັດປາໄຫຼເຮົາ ຢ່າລືມໝາກໄມ້. ນ້ອງໄພລິນກິນບໍ່ ຜັດເຜັດປາໄຫຼ? ປາໄຫຼບໍ່ກິນບໍ່? ໂດຍ ຂໍຜ່ານ. ອ້າຍ ບ່າວເອກຄັບ. ຄັບ ອັນ ກັບຜູ້ ດຽວໆ ຄັບ ເຈົ້າລອງກິນໃສ່ກັບໃບບັກກູດທອດ. ກູດຈັ່ງໃດ ຂີ້ຫູດພຸ້ນ ຄັນເອີ້ນ ບ້ານເຈົ້າເອີ້ນຂີ້ຫູດ ໃບຂີ້ຫູດ. ເອົາ ບ້ານເຮົາກໍເອີ້ນແຕ່ໃບຂີ້ຫູດນະ ບ້ານຂ້ອຍກໍເອີ້ນແຕ່ໃບຂີ້ຫູດ. ເຫັດຂົ້ວ. ເອົາ ລູກພີ່ເບິ່ງອັນ ເອົາໃບ ສຸດຍອດເລີຍ ບັດນີ້ເອົາໃບອັນບັກຂີ້ຫູດກັບບັກພິກຂົ້ວໃສ່ ມັນຄືລາບເລີຍເນາະ. ມີແຕ່ເລືອດແປງໝູ ເລືອດແປງເປັດກໍມີບັດນີ້. ບີບບັກນາວໃສ່ອີກ ເລືອດແປງເປັດມີ. ບີບບັກນາວໃສ່ ແລ້ວຄ່ອຍຊິ ນີ້ ພີ່ນ້ອງ ສົດໃສ່. ເຈົ້າກິນອັນທີ່ຂົ້ວກ່ອນ. ນີ້ພີ່ນ້ອງ ໂທ້ ເຜັດຄູນສອງພຸ້ນນະ. ນັ່ງເບິ່ງແລ້ວບັດນີ້ ອີ່ມບໍ່? ກິນ ກິນ. ເປັນຈັ່ງໃດ ຄັກບໍ່ອ້າຍ? ເຫັນບໍ່? ກໍເຫັນຕົວະ ເບິ່ງຢູ່ທາງນອກ ພີ່ນ້ອງເນາະ. ຄືນ້ອງໄພລິນນີ້ເນາະ ເຮັດກັບເຂົ້າ ເຮັດກັບນ້ຳພີ່ນ້ອງ. ຄັນເປັນລຸ້ນໃນຄົນໄທເຮົານີ້ເລີ່ມແລ້ວເນາະ. ຄັບ ໃນ ສ່ຳກັນກັບໄອ້ພີ່ໄຂ່ມຸກ ອາຍຸລາວນະ ນ້ອງ. ໂດຍ. ອັນນັ້ນລູກສາວບ່າວເພັດ ໂອ້ ເຮັດຫຍັງບໍ່ທັນເປັນຢູ່ພີ່ນ້ອງເອີຍ. ເປັນຢູ່ ກໍເປັນຄົນລະແນວເນາະ. ຄົນລະແນວ ເພິ່ນມັກຄ້າຂາຍເພິ່ນ. ເຮັດກັບເຂົ້າບໍ່ເປັນ ບໍ່ເກັ່ງ. ແລ້ວພີ່ນ້ອງທາງ ສປປ ລາວນີ້ ເຂົາເຈົ້າເຮັດ ເລີ່ມເຮັດມາເທື່ອໜ້ອຍ. ເຮັດຫຍັງກໍເບິ່ງເອົາຕິ. ໂດຍ ໄປຢືນເບິ່ງເອົາ ຈອບເບິ່ງ ເພິ່ນມາແລ້ວເຮົາກໍລອຍເຮັດ. ບໍ່ໄດ້ເປີດເບິ່ງຢູທູບຄືຝັ່ງນີ້ບໍ່? ບໍ່ໄດ້ເບິ່ງ ມີແຕ່ໄປລອຍເບິ່ງອີ່ແມ່. ມີແຕ່ຕອນແລງເລີກວຽກມາກໍເຮັດໃຫ້ກິນເລີຍ. ຈັກເປັນບໍ່ເປັນບໍ່ ລອງຊິມ. ສະໄໝນີ້ເຂົາເຈົ້າກໍເປີດເບິ່ງໃນຢູທູບຫັ້ນແຫຼະ ເຮັດໃຫ້ກິນ. ແມ່ນ ແມ່ນ ທາງບ້ານເຮົານັ້ນເນາະ. ຂ້ອຍບໍ່ເຄີຍເຮັດເຂົ້າມັນໄກ່ ຂ້ອຍກໍເຮັດເຂົ້າມັນໄກ່ເປັນ. ສູ້ບັກເຕີກບັກຕັດກິນ. ປາດໂທ້ ແຊບອ້າຍ. ສຸດຍອດເລີຍນະ. ອັນເກີດມາບໍ່ທັນໄດ້ກິນອັນນີ້ ຢ່າເພິ່ງຕາຍເດີຄັບເດີ. ຕ້ອງມາລອງຊິມຊະກ່ອນ. ໂອ້ ແຊບ ແຊບ. ທີ່ນີ້ຕົ້ນສະບັບເດີພີ່ນ້ອງ. ໂອ້ ແຊບອີ່ຫຼີ. ວາງໄດ ແຊບຄັບ. ມື້ນີ້ບ່າວເອກບໍ່ເວົ້າເລີຍ. ບໍ່ເວົ້າ ມາເຈີມຸກເດັດບໍ່ເວົ້າເລີຍ. ເຈີອາຫານແຊບ. ມັນຫຼາຍໂພດອ້າຍ ພໍແລ້ວ. ຄຳໂປມໆ. ສຸດຍອດເດ້ ໃສ່ຫອມ ຫອມລາດເນາະ. ຄັນມີບັກຖົ່ວຝັກຍາວມາກິນກັບ ບັກແຕງມາກິນກັບ ໂອ້. ຖົ່ວດິນກໍໄດ້ ຖົ່ວດິນ. ໂອ້ຍ ງວດໜ້າ ເຄື່ອງຄຽງມາໃສ່ຫຼາຍໆ. ກະທຽມຈຽວ ກະທຽມ ເຮົາລອກ ກະທຽມຈຽວ ເຮົາລອກສູດ ເຮົາລອກສູດອັນ ແມ່ນບໍ່? ທາງ ສປ ລາວ ໃສ່ບໍ່ກະທຽມຈຽວ? ໃສ່. ໂອ້ ລືມຊື່. ຄັນມີຖົ່ວດິນຂົ້ວໂຮຍໜ້ອຍເນາະ. ແມ່ນ. ມັນຈະໄປລົດ ມັນຈະໄປມັນໆອີກຈັກໜ້ອຍ. ແມ່ນ. ສ່ວນມາກເຮົາເປັນເມນູກັບແກ້ມເນາະ ອັນນີ້ເນາະ. ແມ່ນຄັບ. ເມນູກັບແກ້ມ. ເປັນອໍເດີບ ເປັນອໍເດີບ. ອໍເດີບກ່ອນທີ່ຊິຕົ້ມ ກ່ອນຊິຍ່າງ. ຄັບ. ເອົາໄໝບໍ່ເຜັດ ເອົາໄໝ ມັນເບີເດີເລີຍທັງຫຼາຍ. ແຊບ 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 ແຊບອີ່ຫຼີ. ໂອ້ ແຊບ ແຊບຢູ່. ອາຫານແຊບເລີຍ ນອກຈາກອາຫານແຊບແລ້ວ ບັນຍາກາດໃນການກິນກໍແຊບ ກະມ່ວນພ້ອມຄັບ ຕ້ອງບັນຍາກາດພ້ອມ ຄັບ. ເບື້ອງຫຼັງນີ້ແຮ່ງຫຼິ້ນມຸກຄັກ. ເບື້ອງຫຼັງແຮ່ງຄັກ ໂອ້ຍ ເອົາລົງເດ້. ຄັບ. ຄືໄປເລືອດແປງເປັດນີ້ ໜ້າຊິເປັນເມນູທີ່ຜູ້ໃດຂ້າມໄປ ທັງພີ່ນ້ອງທັງ ສປປ ລາວ ນະຄັບນະ ຄັບ ຕ້ອງໄດ້ຊິມຝີມືເລືອດແປງເປັດເດີພີ່ນ້ອງນະຄັບ. ໂດຍ ບ່າວເພັດໄປຢ້ຽມພີ່ນ້ອງທາງບ້ານ ສປປ ລາວນີ້ ເຂົາເຈົ້າຊິເນັ້ນເລີຍອັນນີ້. ໂດຍ. ເປັນເມນູກັບແກ້ມ ແຕ່ວ່າທີ່ເຫຼືອຈາກຕົງນີ້ນີ້ ເພິ່ນກໍເຮັດລາບເຮັດຫຍັງລະ ສູ່ໆກັນກິນນະພີ່ນ້ອງ ແຕ່ອັນນີ້ເປັນເມນູທີ່ ປະຈຳ ອໍເດີບກ່ອນ ຄັບ ອໍເດີບ ມາກ່ອນ ຄັບ ເປັນເລືອດແປງເປັດນີ້ກ່ອນ. ນອກຈາກເລືອດແປງເປັດ ນ້ຳ ຄັບ ນອກຈາກເລືອດແປງເປັດ ມັນກໍຈະມີເລືອດແປງແບ້ ຄັບ ຢູ່ທາງພຸ້ນເນາະ. ມີເລືອດແປງແບ້ພ້ອມບໍ່? ໂອ້ ບໍ່ທຳມະດາເລີຍ. ໂຕໂຕ້ເຮັດຮອດ ຊ່ອງໂຕໂຕ້ ຮອດເລື່ອງແປງງົວ ຄັບ. ລາວຊ່ອງໃຫຍ່ເນາະ ລາວມີເງິນຫຼາຍ ລາວຂາຍງົວ. ຄັນໄດ້ອັນ ລາວຕົ້ມບ້ານອີຫຼ້າ ໂບກເນາະ. ຈວດພໍດີເລີຍເນາະ. ຈວດ ພີ່ນ້ອງ ຈວດເດີ. ເຜົາຫົວເດ້ ເຜົາຫົວ. ປຶບນີ້ແລ່ນນຳໄປລົງໄປນີ້ຮອດເລີຍ ວ່າຮອດໃສ ຮອດໃສ ຮູ້ເລີຍເດ້. ແມ່ນ. ເຂົ້າຕົ້ມ ດຽວຮອບໜ້າເດີ. ຄັບຜົມ. ຮອບໜ້າດຽວນ້ອງໄພລິນຊິເອົາມາຝາກ. ຄັບ. ຄັນຂ້າມດ່ານໄດ້ ດຽວເອົາມາຝາກ. ສາຍເຂົ້າ. ຜູ້ໃດລະ ຄຸນນາຍບໍ່? ສົງໄສເມຍໂທນຳພີ່ນ້ອງ. ໂທນຳພີ່ນ້ອງ. ດຽວ ດຽວ ດຽວ. ມາດົນລະເດ້ ແມ່ນເພິ່ນວ່າໄປແວ່ໃສ. ບໍ່ ບໍ່ແມ່ນອີນາງນ້ອຍ ທາງເຂົ້າບ້ານນີ້ຕິ. ເອົາໄປ. ຜົມຄ່ອຍເດີລະ. ດຽວເມຍໄດ້ຍິນອອກກ້ອງເດ້. ຕັດອອກເດີ. ບໍ່ຕັດອອກເດີ. ເອົາບໍ່ພຽງ ເກີດໄໝ? ໂອ້ ສຸດຍອດແລ້ວຄັບ ສຸດຍອດ. ບໍ່ພິງນີ້ບໍ່ຖະໜັດປານໃດເນາະ ບໍ່ສ່ວນ ຈຸ. ຈຸ ຄັບ. ໂອ້ ອັນນັ້ນຄັກເນາະພິງ. ແຕ່ອັນນີ້ຜົມວ່າແຊບເດ້. ແມ່ນ ແຊບ. ອັນນີ້ກໍບໍ່ແພ້ຈຸເດີ. ຄັບ ບໍ່ແພ້ ບໍ່ແພ້. ແຊບຢູ່. ແຕ່ວ່າເຮົາເຮັດນີ້ ເຮົາແມ່ນບໍ່ເຮັດ ເຮັດ ບໍ່ເຮັດ ເຮັດຍາມໃດນີ້ ຊຸມມັນຊິບໍ່ແກນ ບໍ່ເປັນຄືຕອນເຮົາປະສົມມາຕອນເລີ່ມຕົ້ນເນາະ ທີ່ກ່ອນຈະເອົາເລືອດໃສ່ນີ້ ຄືນ້ຳປາກັບນ້ຳຕອນນັ້ນ ຄັບ ສຳຄັນເດີພີ່ນ້ອງເດີ. ອັດຕາສ່ວນນີ້ຕ້ອງເປະ ໆ. ຄັບ ເປັນສູດທີ່ເຮັດໃຫ້ເນື້ອເລືອດມັນຊິແຂນບໍ່ແຂງ. ແມ່ນຄັບ. ຄັບ. ຄັນວ່າເລືອດແກ່ນນີ້ກໍຂຶ້ນກັບເຮົາປຸງຕອນນັ້ນເລີຍ ດຽວມັນຊິແກ່ນຄາຖ້ວຍເດ້. ຄັບ. ຄືຄັນບໍ່ໄດ້ນີ້ແຂນເລ່ນບໍ່ຄາ. ແມ່ນ ສົກເຫຼັກເລີຍ. ກາຍເປັນສົກເຫຼັກ. ບໍ່ແມ່ນສົກເຫຼັກຕີເຫຼັກເດ້ພີ່ນ້ອງ ສົກເຫຼັກເປັດ. ຮະ ອະໄລຄັບ? ໃຫ້ອີກ. ມາຜູ້ພັນ ຜູ້ພັນສະເນັກ. ເຄຍປບັນຫາແລ້ວ ຮຽບຮ້ອຍແລ້ວ. ຊິໄດ້ໄປຕວດງານ ຊິໄດ້ໄປຕວດງານ. ໂອ້ນະ ໂອ້ຍ ບໍ່ແມ່ນແລ້ວອັນນີ້ນະ ຕົວະເມຍອີກແລ້ວ. ອັນຕະລາຍເດ້ນະ. ອີ່ຫຼີ ຊິໄດ້ໄປເບິ່ງງານ. ຄັນເບິ່ງ ຄລິບນີ້ອອກແລ້ວ ແມ່ນ ຫູຂາດ ອອກບ້ານຍາກໜ້ອຍໜຶ່ງ. ປະທານເດ້ ຕ້ອງເຂົ້າງານເປັນປະທານກຳມະການ. ຕັດອີກແລ້ວ ໂອ້. ໂອ້ ຄັກຢູ່ເດ້. ຫຍັງວະ? ເຮົາຫຼຽວມາບັດນີ້ຄືເຫຼືອແຕ່ຈານເປົ່າ ເຫຼືອແຕ່ຖາດເປົ່າ. ແລ້ວເວົ້າໂທລະສັບດ່ວນເນາະ. ອີກຈັກຄຳເດ້ອ້າຍ. ເອົາໄໝ ເອົາໄໝຄັບ. ແຊບ ແຊບ. ສຸດຍອດເລີຍ. ອໍ ຈານໃຫ້. ໂອ້ ບໍ່ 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 ບໍ່. ເອົາເລີຍຄັບ ເອົາເລີຍ. ໂອ້ ເອົາເລີຍ ບໍ່. ເອົາເລີຍຄັບ ເອົາເລີຍ. ໂອ້ຍ ຢ່າເວົ້າ ເອົາເບິດເລີຍເພິ່ນວ່າ. ມັນເປັນລາຍແຊບເດ້ ກິນມັນກິນໄດ້ຫຼາຍ. ໃບບັກກູດກັບອັນ ໃບບັກຮູດ ບັກຂີ້ຮູດບໍ່? ໃບບັກຂີ້ຮູດ. ໃບບັກຂີ້ຮູດ ກັບບັກເຜັດ. ໃບຂີ້ຮູດກັບເຜັດກັບພິກ. ໂອ້ ຄິດວ່າຊິເອີ້ນບັກພິກເນາະ. ບັກເຜັດ. ບັກເຜັດທອດນັ້ນວ່າ. ກັບໄປ ມະນາວ ມະນາວພ້ອມບໍ່? ກິນແບບນີ້ກໍລອຍນ້ຳໄດ້ເທົ່ານັ້ນແຫຼະຂ້ອຍ. ສຸດຍອດ. ໂອ້ ມັນເຜັດແຊບອີ່ຫຼີເດ້ພີ່ນ້ອງ. ແຊບ ແຊບ ແຊບ. ມາເດີ ກິນນຳກັນພີ່ນ້ອງ ແຕ່ຕອນນີ້ເບິດແລ້ວ ເອີ້ນນຳຫຼັງ. ໂອ້ ສູດ ຄືຈິງໆແລ້ວຊິໃຫ້ນ້ອງນີ້ຍ່າງພ້ອມ ແຕ່ວ່າຫາກ ຄັບ ເວລາໜ້ອຍພີ່ນ້ອງເອີຍ ເຮັດເປັດມາພີ່ນ້ອງກໍຮູ້ແລ້ວວ່າມັນໃຊ້ເວລາດົນ. ຄັບ ຕົວຊິຖອນກົ້ນ ຕົວຊິຂົ້ວ ໃຊ້ເວລາໜ້ອຍໜຶ່ງ. ໜ້ອຍໜຶ່ງ ບໍ່ໜ້ອຍປານໃດແລ້ວ. ນັ້ນ ແມ່ນອີກບານສອງອີກແລ້ວນີ້ນະ. ຫຼາຍແທ້ ຫຼາຍບານແທ້ ຫູຂາດແນ່ນອນບາດນີ້. ດຽວຄລິບນີ້ຈົບລະ. ໂອ້ ແຊບ ບໍລິການດີຂະໜາດນີ້. ເອົາ ມັນຊິຄືກັບລາບເລືອດບໍ່? ເອີຍ ລາບເລືອດບໍ່? ລີ້ນພັນກັນ. ບໍ່ ບໍ່ຄືກັນ. ອັນນີ້ມັນຊິ ຄືອັນນີ້ມັນຊິ ຄືເຮົາເຮັດລາບນີ້ ມັນຊິເປັນອີກແບບໜຶ່ງເນາະ. ອັນນີ້ມັນຊິແຊບເນາະ ມັນແຊບກວ່າລາບນີ້. ເອົາເຄື່ອງເຂົາໜຶ່ງເນາະ. ບໍ່ແມ່ນຫຍັງໄດ້ ຜົງເອລຊາຫຼາຍກໍເລີຍແຊບ. ຕອນນັ້ນມັນຕ້ອງໄດ້ໃສ່ຜົງຊູລົດຫຼາຍໜ້ອຍໜຶ່ງ ເພາະວ່າ ມັນຄອບຄຸມທັງໝົດ ຄອບຄຸມທັງໝົດ. ເຮົາບໍ່ໄດ້ໃສ່ເກືອ ບໍ່ໃສ່ຫຍັງເລີຍ. ນ້ຳເລືອດເຮົາກໍຈະບໍ່ໄດ້ໃສ່ ເຮົາຈະຄອບຄຸມທາງດ້ານນີ້ໂດຍສະເພາະເນາະ. ເອົາແມ່ບ່າວເອ. ຄັບ ເອົາໃຫ້ອ້າຍກັບບ່າວພິງເລີຍຄັບ ຕາມສະບາຍ. ຄັບ ເອົາເລີຍຄັບ ເອົາເລີຍຄັບ. ບໍ່ມີບາງເກງໃຈເດ້. ຄັບ ເອົາເລີຍຄັບ ເອົາເລີຍຄັບ. ຜົມເອົາຫຼາຍຄຳແລ້ວເດ້. ພີ່ນ້ອງເບິ່ງຂາດ. ເປັດ 3 ກິໂລ. ອ້າວ ບັກຫຼາຍໆກິໂລ ແຕ່ບໍ່ໄດ້ຍ່າງເດ້ ຂີ່ລົດ. ແມ່ນອີ່ຫຼີ. ຄືອ້າຍແລ່ນນຳເຂົາຫັ້ນແຫຼະ. ແລ່ນເຮັດຫຍັງ ເຈົ້າຂອງກໍມີລົດຢູ່. ແມ່ນອີ່ຫຼີ ມີຄົນສົ່ງຢູ່ເນາະ. ຊິແລ່ນນຳເຂົາຈັ່ງໃດ ແລ່ນກໍເມື່ອຍຊື່ໆ ຂີ່ລົດໄປເລີຍ. ເອົາຄັບ ຊັ້ນ ເບິດແລ້ວບໍ່? ນ້ອງໄພລິນນີ້ເພິ່ນເວົ້າມ່ວນເນາະ ມຸກຫຼາຍ. ເອົ້າ ເພິ່ນວ່າຜູ້ຍິງຫອບຜ້ານຳຜູ້ຊາຍ ຫອບຈັ່ງໃດ ເບິ່ງເຂົາລະ ເອົາລົດມາຮັບຈະດີໄດ້. ສຸດຍອດອີ່ຫຼີນ້ອງໄພລິນ. ຄັບ ໂອເຄ ບໍ່ ຫັນມາດີກ່ອນ ດຽວຟ້າວຊະ. ໂອ້ ກຳລັງຕິດພັນຢູ່ແໝ່. ກຳລັງແຊບຢູ່ຕິ. ຊັ້ນລະ ພາໄປຮັບໂທລະສັບ ຫຼາຍຄົນແຮງພີ່ນ້ອງເອີຍ. ຕັດອອກບໍ່ ອັນຄຳນີ້? ບໍ່ ບໍ່ຕັດແລ້ວ ເມຍຮູ້ຂາດ. ມີແຕ່ໂທລະສັບສາຍເຂົ້າ. ບ່າວພິງນີ້ຍັງບໍ່ມີຜູ້ໃດໂທຫາຈັກເທື່ອຢູ່. ຊື້ຍີ່ຫໍ້ໃດ ໂທລະສັບນະ ຊື້ຍີ່ຫໍ້ໃດ ຄືບໍ່ມີຄົນໂທເຂົ້າ? ອັນນີ້ຄືລົດຍີ່ຫໍ້ຫຍັງນີ້? ຍີ່ຫໍ້ຫຍັງ ຍີ່ຫໍ້ຫຍັງ ຊິໄດ້ໄປຊື້. ເວົ້າບໍ່ໄດ້. ເອົາ ໃຫ້ບ່າວເອກັບ ຄັບຜົມ ນ້ອງພອຍໄດ້ລ່ຳລາພີ່ນ້ອງ. ຄັບຜົມ ດຽວເອົາໄວ້ມີໂອກາດໜ້າ EP ຕໍ່ໄປມີແນ່ນອນຄັບພີ່ນ້ອງຄັບ. ດຽວຊິມາລົບກວນອ້າຍຊາຍເພິ່ນອີກຫຼາຍໆເທື່ອ ບໍ່ແມ່ນອີກເທື່ອເດ້ ຫຼາຍໆເທື່ອຄັບພີ່ນ້ອງ. ຄັບຜົມ ດຽວບ່າວເອ ແລ້ວ EP ນີ້ກັບອ້າຍຊາຍເພິ່ນກໍຊິພານ້ອງໄປຖ່າຍຕໍ່ຄັບ ໄປທາງໃດນັ້ນ ເອົາໄວ້ໃຫ້ພີ່ນ້ອງຕິດຕາມຮັບຊົມ ແລ້ວກໍຂໍຝາກພີ່ນ້ອງທາງ FC ບ່າວເພັດ ຄໍສະພານ ທີ່ມາເປັນກຳລັງໃຈໃຫ້ ຂໍຂອບບຸນຂອບຄຸນຫຼາຍໆຄັບ ແລ້ວຝາກໃຫ້ຕິດຕາມບ່າວເອກັບນ້ອງນີ້ວ່າຊິໄປໃສແດ່ ເອົາໄວ້ລໍລຸ້ນນຳກັນພີ່ນ້ອງ ວ່າຊິໄດ້ຫຍັງມາຝາກອ້າຍເພິ່ນໃນ EP ຕໍ່ໆໄປເນາະ. ຄັບຜົມ ຄັບຜົມ ຄັບ. ຂອງບ່າວເພັດກັບ FC ບ່າວເພັດກໍຝາກພີ່ນ້ອງໄປຕິດຕາມທັງບ່າວເອ ແລ້ວກໍ ຄັບຜົມ ນ້ອງພອຍໄພລິນ ນ້ອງເປັນຄົນໜ້າຮັກນະຄັບ ທັງສອງທ່ານນັ້ນນະຄັບ ເປັນຄົນໜ້າຮັກ ອັດທະຍາໄສດີນະຄັບ ພີ່ນ້ອງເນາະ. ຝາກພີ່ນ້ອງໃຫ້ກຳລັງແຮງໃຈເດີນະຄັບ. ຝາກພີ່ນ້ອງເຂົ້າໄປຕິດຕາມຊ່ອງນ້ອຍໆ ໃຫ້ກຳລັງໃຈໄພລິນ ແລ້ວກໍອ້າຍເພິ່ນນຳເນາະ. ຄັບ ກໍຢ່າລືມ ໃຜທີ່ເປັນ FC ບ່າວເພັດ ຄໍສະພານໃໝ່ ກໍຢ່າລືມຕິດຕາມຊ່ອງບ່າວເພັດ ຄໍສະພານນຳ ອ້າຍເພິ່ນຊິກິນຈຸໃຫ້ເບິ່ງ. ຄັບ ແບບໃດກໍຖ້າມາລໍເບິ່ງນຳກັນເນາະ ອ້າຍເພິ່ນກິນແຊບອີ່ຫຼີພີ່ນ້ອງເອີຍ ມາກິນນຳກັນ. ຂອບຄຸນຄັບ. ຄັບ ເອົາຄັບ ຊັ້ນຄລິບນີ້ກໍຂໍເອີ່ຍຄຳວ່າ ສະບາຍດີ.